ब्रेक के बाद फिर से आप सबका स्वागत करते हैं और अगली खबर का रुख करते हैं। हिल काउंसिल करगिल ने मेहदी नासरी को तहनीत पेश की। मेहदी ने मुल्क के पहले mixed martial arts reality series में जीत दर्ज करके एक तारीख रकम की है। एक्टिंग चेयरमैन मुबारक शाह नकवी और कई काउंसलर्स भी इस अवसर पर मौजूद रहे। उन्होंने मेहदी नासरी को नेक ख्वाहिशात का इजहार किया। कई डिपार्टमेंट्स के एहलकार और दीगर अहम शख्सियात भी इस अवसर पर मौजूद थी। मुबारक शाह ने नासरी को मुबारकबाद पेश की। मेहदी अब इंटरनेशनल लेवल के लिए भी मुंतखब हुए हैं। एक्टिंग सीईसी ने इसे करगिल के लिए फख्र का लम्हा करार दिया। उन्होंने कहा कि नासरी दीगर नौजवानों के लिए मिसाल-ए-राह है। बन गया है। इसी धोमकर यूनाइटेड धोमकर सोसाइटी ने थोसडॉल प्रेयर का आयोजन किया, जो चौगोंग विहार लेह में कोंगपो डोरजे थिनले की मौजूदगी में पढ़ी गई। यूनाइटेड धोमकर सोसाइटी के सदर जिगमीत दाओ ने न्यूज़ 18 के साथ खुसूसी बातचीत की। उन्होंने कहा कि थोसडोल प्रेयर हर साल हमारे लिए मेंबरान की तरफ से आयोजित की जाती है, जिसका मकसद जिंदगी और मौत के बाद के हालात को जानना है। ཚང་མའི་སང་སྔན་ལ་ད་དེ་ནས་ངས་ནིའུ་ཛི་ 18 ནི་དེ་ནས་ངེད་ཅག་ཨི་ཀ་ཀ་བར་མཛད་ད་སྐྱོད་ཅེས་པ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། དེ་ནས་ང་འཇིགས་མེད་ཟླ་བ་དེ་ནས་ UDS དེ་ནས་དུམ་མཁར་ཕུ་རྡོ་བར་གསུམ་མི་པེར་ཛི་ཌེན་ཡིན། དེ་ནས་དུམ་མཁར་ཕུ་རྡོ་བར་གསུམ་ཚོགས་པས་དེ་ནས་ཨི་ལེ་ཇོ་ཁང་ན་བར་དོའི་ཐོས་གྲོལ་དེ་ནས་ང་ཏང་གྲ་སྒྲིག་མཛད་དེ་དེ་ནས་ཨི་ཐེངས་ 14 པ་ཡིན། དེ་ནས་དེ་སང་སྔན་ལ་དེ་ནས་ལོ་གསུམ་ཙོགས་ཤིག་དེ་ནས་ང་ཏང་ཨི་ཀོ་བིཌ་དི་དུས་པའི་ཀ་བར་དོའི་ཐོས་གྲོལ་པོ་དེ་ནས་ང་ཅག་གྲ་སྒྲིག་བཅོ་མ་ཉན། ཡིན་ནའང་དེ་ནས་ང་ཅག་ན་ནིང་ཙོགས་པོ་ཁྱེར་ཏེ་ན་དེ་ནས་ང་ཅག་བར་དོའི་ཐོས་གྲོལ་པོ་ཨོན་ལའིན་དེ་ནས་ང་ཏང་ཕེས་བུག་གི་ལའིབ་བརྒྱུད་དེ་དེ་ནས་ང་ཅག་ཨི་བར་དོའི་ཐོས་གྲོལ་པོ་གྲ་སྒྲིག་བཅོས་པིན། དེ་ནས་དེ་ཀའང་རེ་སྤོན་སི་འགྲིག་ཅེས་རྒྱལ་ལ་ཡོངས། ཡིན་ནའང་ཇོ་ཁང་ན་དེ་ནས་ང་ཅག་ཨི་གྲ་སྒྲིག་བཅོས་ཏེ་དེ་ནས་ད་ལོ་ན་ཁྱེར་ཏེ་ན་ཐེངས་ 14 པ་ཡིན། དེ་ནས་ང་ཅག་ལོ་ 14 སོང་དེ་ནས་ང་ཅག་ཨི་བར་དོའི་ཐོས་གྲོལ་པོ་ཡིན་ན་དེ་ནས་ང་ཅག་ལེ་ཇོ་ཁང་ན་གྲ་སྒྲིག་བཅོས་ཏེ་ཡིན། དེ་ནས་མཉམ་པོ་མཉམ་པོ་དེ་ནས་ང་ཏང་བར་དོའི་ཐོས་གྲོལ་པོ་ཅི་ནོག་དེ་ནས་ག་ཟུག་ཞིག་ནོག་ངས་ཉེ་ཞ་རང་ཚང་མ་རྡུག་རྡུག་ཞིག་ཆུན་ཅིག་ཞུ་ཡིན། དེ་ནས་ཆེ་ཆེ་རྒྱ་རྒྱ་བཅོས་ཏེ་དེ་ནས་ང་ཏང་ཨི་ཀ་དེ་ནས་མཁན་པོའི་ཕྱོགས་ན་དེ་ནས་ང་ཏང་ཨི་ཀ་དག་ས་ང་ཏང་བཀའ་སློབ་པོ་སལ་ལེན་ཅིག་དང་ཡོད་དེ་ནོག། དེ་བོའི་ཕིའ་ཉེ་ཞ་རང་ལྷན་རྒྱས་སུ་ཞིག་སྐྱོད་ཅེས་སི་འདོད་པ་ཡོད་ན་དེ་ནས་ཆུ་ཚོད་ 10 པའི་ཀ་སྐྱོད་དེ་དེ་ནས་ཆུ་ཚོད་ 4 པ་ 5 པ་ཚུགས་པ་དེ་ནས་ང་ཏང་བར་དོའི་ཐོས་གྲོལ་ལས་དེ་ནས་ཨི་ཁོ་བཀའ་སློབ་པོ་སལ་ལེན་ཅིག་དང་ཡོད་ནོག། དེ་ནས་དེ་ཚུགས་པ་ཉེ་ཞ་རང་སུ་ཞིག་སྐྱོད་ཉིན་ཡོད་ན་དེ་ནས་ཨི་ཀ་འདོན་ཐང་གྲ་སྒྲིག་གསོལ་ཇའི་གྲ་སྒྲིག་ཅི་ཚང་མའི་གྲ་སྒྲིག་ཡོད་དེ་ནོག། དེ་ནས་བར་དོའི་ཐོས་གྲོལ་པོ་ཅི་ནོག་ཞུས་དང་ཅིག་མཉམ་པོ་དེ་ནས་ང་ཏང་གྲོངས་ཏེ་སྟིང་ནས་བར་དོའི་ནང་དེ་ནས་ང་ཏང་ང་ཏི་ནང་པའི་ཆོས་ཟེར་ན་དེ་ན་ཞུ་ནོག་གི་ང་ཏང་གྲོངས་ཏེ་སྟིང་ནས་ཞག་ 49 ང་ཏང་བར་དོའི་ནང་ལུས་ས་ནོག། དེ་ནས་དག་ས་ང་ཏང་བར་དོའི་ནང་ཅི་ང་ཏང་དཀའ་ལས་རེ་བྱུང་ངེ་ཅི་རེ་ང་ཏང་ནགས་མཐོང་ངེ་ཅི་ང་ཏང་ཁོ་ཆེད་དེ་ཚང་མའི་སྐོར་པོ་དེ་ནས་ང་ཏང་ཨི་ཀ་བར་དོའི་ཐོས་གྲོལ་ལི་ནང་དེ་ནས་ང་ཏང་ཌི་ཊེལ་ང་ཏང་དེ་ནས་ཨི་ཀ་བཀའ་སློབ་སལ་ལེན་ཅིག་དང་ཡིན་ནོག། དེ་བོ་མ་ཚད་དེ་ནས་དག་ས་ང་ཏང་དག་ས་ཨི་ཀ་ངས་ང་ཚོར་ཅི་ལ་དེ་ནས་མཁན་པོ་གསུང་མཁན་ནང་བཞིན་དེ་ནས་བར་དོའི་ཐོས་གྲོལ་ལི་ནང་ང་ཏང་ཞག་ 49 མེན་པང་དེ་མ་ཏང་ཞག་ 300 ཙོགས་མ་ནས་མ་མང་པོ་ང་ཏང་བར་དོའི་ནང་ལུས་ཟིན་ཅིག་དང་དེ་ཚང་མའི་སྐོར་པོ་ང་ཏང་ཚང་མ་དེ་ནས་ཏན་ཏན་ཅིག་རྒྱུས་སོང་མེད་ཀྱག། དེ་ནས་དེ་ནའང་ང་ཅག་དམིགས་བསལ་ལི་མི་ངུན་ལ་ཧ་གོ་ཅི་བཅུག་སེ་ཕིའ་བར་དོ་ཅི་ནོག་བར་དོའི་ཐོས་གྲོལ་པོ་ཅི་ནོག་ང་ཏང་ཐོས་གྲོལ་སྟོན་དགོས་ཤེས་པོ་ཅི་ནོག་དེ་ཚང་མའི་སྐོར་ལ་ཆེ་ཆེ་རྒྱ་རྒྱ་བཅོས་སེ་དེ་ནས་ང་ཏང་ཨི་ཀ་བཀའ་སློབ་སལ་ལེན་ཅིག་དང་ནོག། དེ་ནས་སྔན་ལ་དེ་ནས་ང་ཏང་དེ་རིང་སང་དེ་ནས་སྔན་མའི་ད་ལོའི་ཨི་བར་དོའི་ཐོས་གྲོལ་པོ་དེ་ནས་ང་ཏང་ང་ཅག་ན་དེ་ནས་དོམ་མཁར་པ་དེ་ནས་མཁན་པོ་རྡོ་རྗེ་འཕྲིན་ལས་དེ་ནས་ཨི་ཀ་ང་ཏང་སལ་ལེན་ཅིག་དང་ནོག། དེ་ནས་དེ་སང་སྔན་ལ་དེ་ནས་ང་ཏང་ཀོ་བིཌ་སང་སྔན་ལ་དེ་ནས་ང་ཏང་ལན་ 13 སང་སྐྱག་དེ་ནས་ལོ་ 13 ཙོགས་པོ་དེ་ནས་ང་ཏང་མཁན་པོ་རྡོ་རྗེ་ཕུན་ཚོགས་དེ་ནས་མེ་མེ་ལེ་མ་རྒད་པོ་བཞུགས་སེ་ནོག། དེ་ནས་དེ་བོ་སོང་པ་སང་ད་ལོ་དེ་ནས་མཁན་པོ་རྡོ་རྗེ་ཕུན་ཚོགས་དེ་ནས་མཁན་པོ་རྡོ་རྗེ་ཕུན་ཚོགས་ཉན་ཅེས་མི་ནག། དེ་ནས་ངེད་ཅག་རང་ཡང་ཐབས་ཤིག་མཛད་ཟེར་པ་སང་དེ་ནས་ད་ལོ་ང་ཅག་རང་མཁན་པོས་དེ་ནས་ཨི་ཀ་བར་དོའི་ཐོས་གྲོལ་པོ་སལ་ལེན་ཅིག་དང་ཡོད། དེ་བོ་མན་པ་དེ་ནས་དེ་སང་སྔན་ལ་དེ་ནས་ང་ཏང་མཁན་པོ་རྡོ་རྗེ་ཕུན་ཚོགས་དེ་ནས་ཁོང་བོད་མཁར་བུ་ན་བཞུགས་སེ་ནོག། དེ་ནས་ཁོང་དབུ་བཞུགས་སེ་ན་དེ་ནས་བར་དོའི་ཐོས་གྲོལ་པོ་དེ་ནས་ལོ་གང་དེ་ནས་ཡུ་ནའི་ཊེཌ་དོམ་མཁར་སོ་སའི་ཊི་དེ་ནས་དོམ་མཁར་ཕུ་རྡོ་བར་གསུམ་མི་དེ་ནས་གྲ་སྒྲིག་བཅོན་ཅིག་དང་ཡོངས་སེ་ནོག། དེ་བོ་མན་པ་དེ་ནས་ང་ཞེ་ད་ལོ་ཙོགས་པོ་དེ་ནས་ཕི་ཏོག་སྔོན་ལ་སྐྱོད་སེང་གེ་རྩེ་བའི་སྐྱོད་དང་དེ་ནས་ང་ཞེ་ཨི་ཀ་ཚོགས་མ་རྒྱས་པ་ཕུལ་ལ་མཛད་ཅེས་ཡིན། དེ་བོ་མན་པ་དེ་ནས་ཐོ་རེ་ནང་སྔོན་དེ་ནས་ང་ཞེ་མར་མེ་སྨོན་ལམ་ཕུལ་ཅེས་ཡིན། དེ་བོའི་ཕིའ་དེ་ནས་ད་ལོ་ཙོགས་པོ་དེ་ནས་ང་ཞེ་ཨི་དང་པོ་ཚེས་པ་ན་ཕ་ལ་དང་པོའི་ཚེས་པ་ 5 ཚུགས་པ་དེ་ནས་ཨི་གྲ་སྒྲིག་པོ་ཡོད། དེ་བོའི་ཕིའ་ད་རུང་ང་ཏང་ཞག་གཅིག་གཉིས་ལུས་ཏེ་དོ་ནོག། དེ་ནས་ངེད་ཅག་རང་མི་མང་ལྷན་རྒྱས་སུ་ཞིག་སྐྱོད་ཉིན་འགྲོ་དེ་ན་སྐྱོད་ཉིན་འགྲོ་དེ་སྐྱོད་ཉིན་ཡོད་ན་དེ་ནས་ཐོ་རེ་ནང་སུན་སྐྱོད་ན་འགྲིག་སྟེ་ནོག། དེ་ནས་དེ་རིང་ཕི་ཏོག་ཙོགས་པོ་དེ་ནས་ང་ཏང་སེང་གེ་རྩེ་བའི་སྐྱོད་ལ་མི་ཙམ་ཐུབ་མང་མ་དེ་ནས་སྐྱོད་ན་འགྲིག་ས་ནོག། तो नाज़रीन, लद्दाख की खबरों में फिलहाल इतना ही। मुझे